ཡ་ཀ་ས་ཇུ་ཏེ་ནེ་དག་ས་ཨི་ཀ་ང་ཏང་ངི་ཁོང་ཚོགས་མི་ཅིག་ཅིག་གི་ཏེ་ནེ་ད་དག་ས་ང་ཏང་ངི་ད་ཆོས་ཉིད་འོད་གསལ་གྱི་བར་དོའི་ནང་ང་ཏེ་ནེ་དག་ས་ང་ཏང་ང་ད་ང་ཏང་རྒྱལ་བ་ཚང་མ་ཡ་ནི་སངས་རྒྱས་ཐམས་ཅད་ཤར་ར་ནོག་པ་ལེ། ཡུམ་དང་བཅས་པ། འོ་ཏེ་བོ་ཏེ་ནེ་བསམ་གཏན་གྱི་ཞག་དང་པོ་གཉིས་པ་གསུམ་པ་བཞི་པ་ལྔ་པ་དྲུག་པ་བདུན་པ་བརྒྱད་པ་དགུ་པ་ 10 པ་ 11 པ་ 12 པ་ 13 པ་ཟེར་ཏེ་ཟུག་ཡོད་དེ་ནོག་པ། འོ་ད་ཏེ་ནང་ནེ་ད་དང་པོ་དང་པོ་ང་ཏང་ངི་ཏེ་ནེ་ཐོས་གྲོལ་ཁོ་རང་ཏེ་ནེ་བར་དོ་ཐོས་གྲོལ་ཁོ་རང་ཏེ་ནེ་ང་ཏང་ངི་ད་གོ་དགོས་ཀ་གཙོ་ཙོགས་པོ་ཏེ་ནེ་དག་ས་ང་ཏང་ཆོས་སྐུ་ཀུན་ཏུ་བཟང་པོ་ཞུ་ནོག། ད་དག་ས་ཨི་ཀ་ཆོས་སྐུ་ཀུན་ཏུ་བཟང་པོ་ཡབ་ཡུམ་གཉིས་ཀ་ནོག་ཧ་ལ་ལེ། ཀུན་བཟང་ཡབ་ཡུམ་ཞུ་ནོག་ད། ད་ཀུན་བཟང་ཡབ་ཡུམ་གཉིས་ཀའི་ང་ཏང་ཡང་འགྲེལ་བཤད་ཞུ་ན་ནི་མ་ནེ་ཡང་ཁོ་རང་མ་མང་པོ་ཞིག་ཡོད་ཀྱག། ཨིན་ནའང་ངས་མདོར་བསྡུས་ཤིག་ཏེ་ནེ་ཀུན་བཟང་ཡབ་ཡུམ་མི་ང་ཏང་བསྟོད་པ་ཞིག་ཡོང་ཅེན་ཧ་ལ་ལེ། ཀ་ཟུག་ཞིག་ཡོད་ཀྱག་ཟེར་ན་ན་མོ་ཕྱག་འཚལ། ཏེ་ནེ་དང་པོའི་སངས་རྒྱས་འོག་མིན་གྱུར་པའི་སྐུ་མོལ་ལ་ནོག་ལེ། ཡེ་ཤེས་རྣམ་དག་སངས་རྒྱས་ཀུན་གྱི་ཡབ་ཞུ་ནོག། ནམ་མཁའི་མདོག་ཅན་མཉམ་གཞག་སྐྱིལ་ཀྲུང་བཞུགས་མོལ་ཏེ། ཏེ་ནེ་ཀུན་བཟང་ཆོས་ཀྱི་སྐུ་ལ་ཕྱག་འཚལ་ལོ་ཞུ་ཁན་ད་ཁོང་ཨིན་ནོག་ཧ་ལེ་དག་ས། དཔེར་ན་དང་པོའི་སངས་རྒྱས་ཞུ་ནའང་ཡ་ང་ཏང་པ་ཐོག་མ་མེད་པའི་སངས་རྒྱས་ཞུ་ནོག་ད་ལེ། མ་ནེ་ཁོ་རང་ཐོག་མ་མེད་པའི་སངས་རྒྱས་ཞུས་ཏེ་ད་ང་ཏང་ཆོས་སྐུ་ཀུན་ཏུ་བཟང་པོ་ཞུས་ཏེ་ཏེ་ནེ་ཐོག་མ་མེད་པའི་སངས་རྒྱས་བཞུགས་ཏེ་ནོག། ད་ཁོང་ངི་ཏེ་ནེ་ང་ཏང་ཡང་དག་ས་ད་སྐུ་ཚེ་དང་ད་མཛད་པ་ཚང་མ་མ་ནེ་ང་ཏང་ད་ཨིན་ནའང་མ་ནེ་རོབ་འདྲེས་སྐྱོད་དེ་ཅི་ག་སྐྱོད་ཅེས་མིན། ད་ཉེ་རང་དག་ས་ཁོང་ཚོགས་མི་གུན་ནི་ཏེ་ནེ་རྒྱལ་བ་རིགས་ལྔ་དང་ལྷ་རེ་རེ་མཉམ་པོ་མཉམ་པོ་བཞུགས་ཡོད་རག། ད་ཏེ་ནེ་འོ་ཨི་དག་ས་ང་ཏང་དང་པོའི་སངས་རྒྱས་འོད་མི་འགྱུར་བའི་སྐུ་མོལ་ཏེ་ད་ཧ་ལ་ལེ། ཏེ་ནེ་ཁོང་ཅི་ཨིན་ཀྱག་ཟེར་ན་ཡེ་ཤེས་ཞུ་ནོག་ད། ཡེ་ཤེས་རྣམ་དག་སངས་རྒྱས་ཀུན་གྱི་ཡབ་ཞུས་ཏེ་ཧ་ལ་ལེ། ད་ཡེ་ཤེས་རྣམ་དག་སངས་རྒྱས་ཀུན་གྱི་ཡབ་ཞུ་ན་ད་མ་ནེ་ཚང་མ་ལ་ཏེ་ནེ་ནམ་མཁའི་མདོག་ཅན་ད་ཁོང་ཨི་ཀ་ཉེ་རང་གཟིགས་སལ་ཅེ་ནོག་ད། ཁོང་ནི་སྐུ་མདོག་པོ་གནམ་མི་མདོག་ཡོད་དོག་པ། ཏེ་ནེ་མཉམ་བཞག་ཟེར་ན་ང་ཏང་ཕྱག་གཉིས་ཀ་ཐུགས་མདང་ངེ་ཞུ་བ་ཙོགས་ལ་ཕྱག་གཉིས་ཀ་ཐུགས་བཅུག་ག་མཛད་དེ་ཏེ་ནེ་སྐྱིལ་ཀྲུང་ང་བཞུགས་ཏེ་ཡོད་ཀྱག། ཏེ་ནེ་ཁོང་ང་ཀུན་བཟང་ཆོས་ཀྱི་སྐུ་ཞུས་ཏེ་ཁོང་ལ་ཕྱག་འཚལ་ལོ་མོལ་ཏེ་ནོག། ཏེ་ནེ་གཉིས་པ་བོའི་ཀ་ད་ཡུ་ད་རུང་ང་ཏང་བསམ་གཏན་གྱི་ཞག་དང་པོ་གཉིས་པའི་སྤེ་ར་མ་ནོག་ལེ། སྤྱིར་བཏང་ངི་ཁོ་རང་སྤྱིར་བཏང་ཟེར་ན་ཀ་ཏོ་ཁོ་རང་ཨིན་ན་ཟུག་ག་ད་པ་ང་ཏང་འཁོར་བ་ཐོག་མ་མེད་ཁན་ནེ་ཏེ་ནེ་ཅི་ག་ཨིན་ཞུ་ནོག། ད་དང་པོའི་སངས་རྒྱས་པོ་ཅི་ཨིན་ཞུ་ན་འོ་ཏོ་ཨིན་མོལ་ལ་ནོག། ད་ཡང་ད་ང་ཏང་ད་ཡིབ་གུན་ཏེ་ནེ་ང་ཏང་དག་ས་ཆོས་སྐུ་ཀུན་ཏུ་བཟང་པོ་དང་ཡབ་ཡུམ་ད་ཡུམ་འདུག་ག་ལེ། སྐུ་མདོག་དཀར་མོ་ཞིག་ཏེ་ནེ་དག་ས་ང་ཏང་ཞལ་སྦྱར་ཏེ་འདུག་ག་ལེ། ཡོད་པ་སང་འོ་ད་སྐུ་མདོག་ད་ཆོས་སྐུ་ཀུན་ཏུ་བཟང་པོ་བོ་སྐུ་མདོག་སྔོན་པོ་ཨིན་ནོག་ཧེ་ལེ། ཏེ་ནེ་ད་འོ་ཏེ་ཞལ་སྦྱོར་ལ་ཡོད་ཁན་ནི་ཏེ་ནེ་ཡུམ་བོ་ཅི་ནོག་ཞུ་ན་དུས་གསུམ་སངས་རྒྱས་ཐམས་ཅད་སྐྱེད་པའི་ཡུམ་མོལ་ལ་ནོག་ཡང་ལེ། ད་ཆོས་ཁམས་རྣམ་དག་དྲི་མེད་ཤེལ་ལྟར་དཀར་མོལ་ཏེ་པད་ཁོང་ནེ་ད་ཅི་མོ་དུས་གསུམ་སངས་རྒྱས་འདས་མ་འོངས་ད་ལྟ་ཡི་ཏེ་ནེ་དུས་གསུམ་སངས་རྒྱས་ཐམས་ཅད་སྐྱེད་པའི་ཡུམ་ཟེར་ཏེ་ད་ང་ཏང་མ་ནེ་ཡུ་མང་སྟེ་རྒྱས་པ་མི་སྐྱོད་ད་ལ་ལེ། ཏེ་ནེ་ཆོས་ཁམས་རྣམ་དག་ཏེ་ནེ་དྲི་མེད་ཆོས་ཀྱི་ཁམས་རྣམ་པར་དག་པ་མེད་ཀི་ཏེ་ནེ་ཆོས་ཀྱི་ཁམས་རྣམ་པར་དག་པའི་ཏེ་ནེ་མཚོན་བྱེད་ལ་ཏེ་ནེ་ཁོང་ནེ་སྐུ་གཟུགས་པོ་པད་ཤེལ་ཙོགས་ལ་དཀར་པོ་བཞུགས་ཏེ་འདུག་ག་ལེ། ཏེ་ནེ་བདེ་བ་ཆེན་པོ་ཡབ་ལ་དགྱེས་པ་འཁྲིལ། ད་ཐབས་བདེ་ད་ཨིན་ན་བདེ་བ་ཆེན་པོའི་ཏེ་ནེ་ཡབ་བ་འཁྲིལ་ལ་མཛད་དེ་ཡོད་ཀྱག། ཡུམ་ཆེན་ཀུན་ཏུ་བཟང་པོར་ཕྱག་འཚལ་མོལ་ཏེ་ད་ཡུམ་ཀུན་ཏུ་བཟང་པོ་ནོག་ཧ་ལ་ལེ། ད་ཨི་ཀ་ཉེ་ཞའང་ཞལ་སྦྱོར་ལ་ཡོད་ཀྱག། ཏེ་ནེ་དག་ས་ང་ཏང་ཐབས་དང་ཤེས་རབ་ཞུས་ཏེ་ཧ་ལ་ཐབས་དང་ཤེས་རབ། ད་བདེ་བ་དང་སྟོང་པ་ཟེར་ཁན་ནི་ཞལ་ལྟ་ཞིག་སལ་ལ་ནོག། ད་ཏེ་ཚང་མ་མ་ནེ་ཞུ་དགོས་མེད་ཁན་ཅོས་ཅི་ནང་མེད་ན་ཐོག་མའི་སངས་རྒྱས་ཆོས་སྐུ་ཀུན་ཏུ་བཟང་པོ་དང་ཀུན་ཏུ་བཟང་པོ་གཉིས་ཀ་འོ་ཨིན་ནོག་ཞུ་ཅེན། ད་ཏེ་ནེ་ཏེ་སྟིང་པོ་ནེ་ཏེ་ནེ་ང་ཏང་གཉིས་པའི་ཀ་ཅི་ཡོད་ཀྱག་ཞུ་ན།